ଏ ମୋଟୁ ମଣ୍ଡଲେ ହୋ ପାପ ବଢ଼ିବାରୁ, ଏ ମୋଟୁ ମଣ୍ଡଲେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ସଖା, ତମକେ ମୁଇଁ କହିଥିଲି, କାନେ କାନେ କହିଥିଲି। ହଁ, ହଁ। ଇଥିର୍ ଲାଗି ତ ଭୁଲ କରୁଛନ୍ ହେ ଦେବଗଣ। ବେଶ, ବେଶ। ଆଚ୍ଛା, ତମେ ଯେ ଭୁଲ କରୁଛ, ଦେବଗଣ ଭୁଲ ନାଇଁ କରନ୍? ସବୁ ସମାନ। ସଖା, ହରବର ନାଇଁ ହୁଅ, ଆଠୁ ଫାଟବା ବୋଲୁଛେ। ବେଶ। କାଏଁ ଯେ ହରବର ହଉଛେ ରେ ବାବୁ? ହଁ, ହଁ, ହଁ। ଏ ମୋଟୁ ମଣ୍ଡଲେ ହୋ ପାପ ବଢ଼ିବାରୁ, ଏ ମୋଟୁ ମଣ୍ଡଲେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମନମୋଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ବାବୁରେ, ହଁ। ଆର୍ କାଣା ହେଇଥିଲା ଜାନିଛ? କାଣା ବିଲା? ଯେତେବେଲେ ମୁଇଁ ମଥୁରାରେ ଜନ୍ମ ହେଇକରି ଯେତେବେଲେ ଗୋପପୁରକେ ଯାଇଛେ। ହଁ, ହଁ, ହଁ। ଗୋପପୁର 8 ବର୍ଷ ପୁରିଗଲା ରେ ବାବୁ। ବେଶ। ତ ରେ ବାବୁ, କାଣା ହେଇଛେ? କାଣା ହେଇଛେ ବିଲା? ଯେତେବେଲେ 14 ବର୍ଷ ପୁରିଗଲା ରେ ବାବୁ। ହଁ, ହଁ, ହଁ। 14 ବର୍ଷ ପୁରି ଯାଇଥିଲା, ମୋର ମା ଦେବକୀ। ହଁ। ଆଉ ବସୁଦେବ। ହଁ, ହଁ। ବନ୍ଦି ଘରେ ଥିଲେ ରେ ବାବୁ। ଆହା। କଂସ ବନ୍ଦି ଘରେ ରଖିଥିଲେ। ହଁ। ସେ ମୋର ମାମୁଁ କଂସ। ହଁ, ହଁ। ତ କାଣା କରିଥିଲେ? କାଣା କଲେ? ସେଇ ସମୟରେ ମୋର ମାମୁଁକୁ କଂସକେ ଯେତେବେଲେ ମାରି ଯାଇଥିଲେ ରେ ବାବୁ। ବେଶ, ବେଶ। ଯେତେବେଲେ ମୋର ମାମୁଁକୁ କଂସକେ ମାରି କରି ମୁଇଁ ଯେତେବେଲେ ମୋର ମାକେ ଉଦ୍ଧାର କରବାର ଲାଗି ମା ବାପାକେ ଯେତେବେଲେ ଶିଙ୍କୁଲି ଖୁଲି ଯାଇଛେ ରେ ବାବୁ। ହଁ। ତ ସେ ବେଲେ ମୋର ମାମୁଁ ମୋର ମା କାଁ ବୋଲିଛନ୍ ଜାନିଛ? କାଁ ବୋଇଲେ ବିଲା? ତ ରେ ବାବୁ, ଗୁଟେ ଆଗର କଥାଟେ ୟାଦ କରିଛନ୍। ହଁ, ହଁ, ହଁ। ଯେତେବେଲେ ମତେ ସ୍ୱପ୍ନରେ ଦେଖିଥିଲେ, ହଁ। ହେଲେ ମୋର ଗୁଟେ ପୁଅ ଅଛେ ବୋଲି ଜାନି ନାଇଁ ଥାଇ। ଖାଲି ସ୍ୱପ୍ନର କଥାକେ ୟାଦ କଲେ। ଖାଲି ସ୍ୱପ୍ନ। ମାଗୋ, ଏନ୍ତା କରମି, ଗୋପପୁରରେ ଯାଇ ପଢ଼ି ପଢ଼ମି, ତମକେ ମୁଇଁ 14 ବର୍ଷ ପରେ ଆସିକରି ମୁଇଁ ଶିଙ୍କୁଲି ଖୁଲମି ଆର୍ ତମକେ ଏଇ ବନ୍ଦୀ ଘରେ ଉଦ୍ଧାର କରମି ବୋଲି କହିଥିଲି ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ କଥା ଟିକେ ଉଦ୍ଧାର କରିକି ଯେତେବେଲେ ଶୁଣିଛନ୍, ହଁ। ସେ ମା ବୁଝି ପାରିଛନ୍, ହଁ, ହଁ। ତ ମତେ କାଁ ବୋଲି ପଚରେଇଛନ୍। ବାବୁରେ, ହଁ। ଦେବକୀ ବୋଇଲେ, ହେ ବାପ ଧନ, 14 ବର୍ଷ କାରାଗାରେ ଥିଲିନ, ଦେଖି ନାଇଁ ଆଇଲୁ ଧନ, ତୋର ମାତା ହୋଇନ, ହେ ଭଗବାନ ଗୋ। ବାବୁରେ, ଯେତେବେଲେ ମତେ ସେ ମୋର୍ ମା ଦେବକୀ ହଁ, ହଁ। ଯେତେବେଲେ କାନ୍ଦି ପକେଇ କରି କହିଛନ୍, ହଁ। ହେ ବାପ ଧନ, ତମେ ମୋର୍ ଯେବେ ପୁଅ ଥିଲ, ମୋର୍ ସେଇ ପୁଅ, ସେଇ କାହ୍ନା ଥିଲ। ଆହା। ହେ 14 ବର୍ଷ ତକ୍ ମୁଇଁ କାରାଗାରେ ଥିଲି। ହଁ। ଟିକେ ବି ଦେଖି ନାଇଁ ଆଇଲ ଧନ। ଆହା। ଟିକେ ବି ମତେ ମା ବୋଲି ହେତାଲନି। ଟିକେ ବି ନାଇଁ। ମା। ଆହା। ତ ବୋଲି ରେ ବାବୁ, ହଁ, ହଁ। ଗୁଟେ କଥା ଅଛେ। କାଣା ବିଲା? ଯତ୍ କରମ ତତ୍ ଫଳମ୍। ଯେ ଯେନ୍ କରମ କରସି ସେ କରମର ଫଳ ସେ ଏକା ପାଏସି। ଯେନ୍ କର୍ମ କରିଥିବ ରେ ବାବୁ, ସେ ଫଳ ସେ ପାଏବା। ସେଇ କର୍ମର ଫଳ ସେଇ ପାଏବା। ହଁ, ହଁ। ବାବୁରେ, ମୋର୍ କର୍ମ ମତେ ନାଇଁ ଛାଡ଼ବାର୍ ତ ତତେ କାଏଁ ଯେ ଛାଡ଼ବା? ବେଶ, ବେଶ। ଏଁ? ହଁ। ମୋର୍ କର୍ମ ମତେ ନାଇଁ ଛାଡ଼ବାର୍ ତ ତତେ କାଏଁ ଯେ ଛାଡ଼ବା ରେ? କାଏଁ ଯେ ଛାଡ଼ବା ବାବୁ? ତ ରେ ବାବୁ, ହଁ। ମୋର୍ ମା କହିଛନ୍ କାଏଁ ବୋଲିକିରି? କାଏଁ ବୋଲି? ଦେବକୀ ବୋଇଲେ, ହେ ବାପ ଧନ, 14 ବର୍ଷ କାରାଗାରେ ଥିଲିନ, ଦେଖି ନାଇଁ ଆଇଲୁ ଧନ, ତୋର ମାତା ହୋଇନ, ହେ ଭଗବାନ ଗୋ। ବାବୁରେ, ଯେତେବେଲେ 14 ବର୍ଷ ଥିଲେ ସେ ମତେ ଟିକେ ବି ଦେଖିନି ଆଇରୁ ବୋଲେ। ତମେ କାଣା ବୋଲେ ରେ ବାବୁ? କାଣା ବୋଲେ? ହେଁ? ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ନାନୀ ଭେନେଇକେ ତାର କଲା ବନ୍ଧନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମା। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମା। ତ ରେ ବାବୁ, ଯେ ଯେନ୍ କରମ କରିଥିସି, ସେଇ କରମର ଫଲ ସେଇ ପାଇସି। ତ ରେ ବାବୁ, ମୁଇଁ କାଣା କହିଥିନି ରେ ବାବୁ? ମୋର୍ ମା ଯେତେବେଲେ ପଚରିଥିଲେ ରେ ବାବୁ, ହେ ବାପ ଧନ, ମୁଇଁ 14 ବର୍ଷ ତ କାରାଗାରେ ଥିଲି, ତମେ ମତେ ଟିକେ କାହେଲା ଦେଖିନି ଆସଲ? ତମେ ପରେ ମୋର୍ ପୁଅ। ତ ରେ ବାବୁ, ମୁଇଁ କାଁ ବଇନି? କାଁ ବଇଲ ବିଲା? ମା ଗୋ, ହଁ। ଟିକେ ଆକର କଥାଟେ ଶୁଣ। ହଁ ପୁତା। ବାବୁରେ, ଟିକେ ଆଗକେ ପଳେଇ ଯିମା, ଯେନ୍ତା କି ଏଇଟା ଦ୍ୱାପର ଯୁଗର କଥା, ତ୍ରେତୟା ଯୁଗ ଟିକେ ଚାଲୁ। ବାସ୍। ଟିକେ ଆଗକେ ଗଲେ ମୋର୍ ମାର ଖବରଟା ପାଇ ପାରମା, ଯେନ୍ତା କି ଉତ୍ତର। ସେ ମୋର୍ ମାର ଉତ୍ତର ପାଏମା, କାଁ ବୋଲିକରି? ହଁ, କାଁ ବୋଲି ବିଲା? ବାବୁରେ, ହଁ। ଆଗୋ ପିତା ଆଗେ କରିଥିଲ ପଣ। ବାବୁରେ, ଆମର ଭାଇ ଗୁଟେ ଆସିକରି ଅତି କୃତକୃତ ହେଇକରି କୃଷ୍ଣ ପାଦରେ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାକେ କୋଟି ସମ୍ପତ୍ତି ଦଉ, ବଳ ଆନନ୍ଦ ଗେବା। ଭଗବାନ ତାକେ ଭଲ କରି ରଖନ୍ତୁ, ବଳ ଆନନ୍ଦ ଗେବା। ଭଗବାନ ତାଙ୍କର ପରିବାର ସହ ପରିବାରକୁ ଭଲ କରି ରଖନ୍ତୁ, ବଳ ଆନନ୍ଦ ଗେବା। ହରି ବୋଲ। ପ୍ରେମ ସେ ବୋଲୋ। ହରି ବୋଲ। ବାବୁରେ। ହଁ। ତ କାଁ ବୋଲିଛନ୍? କାଁ ବୋଲୁଛନ୍? କାଁ ବୋଲି ଉତ୍ତର ଦେଇଛନ୍ ଜାଣିଛ? କାଁ ବୋଲି ଦେଇଛନ୍ ପିଲା? କାଁ ବୋଲି ଦେଲେ? ବାବୁରେ, ହଁ। ଆଗ ପିତା ଆଗେ କରିଥିଲ ପଣ। 14 ବର୍ଷ ବନେ ପେଶିଥିଲ ନ ମୋର ମାତା ହୋଇନ, ହେ ସଖା ଶୁନ ସେ କାଲ ଦିନ। ତ ରେ ବାବୁ, ମୋର୍ ମାତାକେ କାଁ ବୋଲିଛେ? କାଁ ବୋଇଲେ ପିଲା? ତ ମା ଗୋ, ହଁ। ତମେ ବି ତ ହେନ୍ତା ମତେ ତ୍ରେତୟା ଯୁଗରେ 14 ବର୍ଷ ତକ୍ ବନେ ପେଶିଥିଲ। ଟିକେ ବି ମୋର୍ ପୁଅ ବୋଲି ଭାବି ନାଇଁ ପାରଲ। ହଁ। ହେଲେ ଖାଲି ଗୁଟେ ଦିନ, ହଁ। ସେ ଗୁଟେ ରାତ ଖାଲି ମତେ ରଖି ଦେଇଥିତ। ବାସ୍, ବାସ୍। ଅଯୋଧ୍ୟା ନଗରରେ। କାଣା କରି ଦେଇଥିତ? ବାବୁରେ, ରାଜା ହେଇଯାଇଥିତା। ବାସ୍। ଅଯୋଧ୍ୟା ନଗରରେ ସକାଲ ପାଇଲେ ରାମ ରାଜା। ବାସ୍, ରାମ ରାଜା ଏଇଟା କରେ। ତ ରେ ବାବୁ, ସକାଲ ପାଇଲେ ରାମ ରାଜା ହେବାରଟା। ବାସ୍, ବାସ୍। ସକାଲ ପାଇଲେ ରାମ ବନବାସ। ବନବାସ ହେଇଗଲେ। କେଡ଼େ ବଡ଼ ଦୁଃଖର କଥାଟେ। କେଡ଼େ ଦୁଃଖର କଥା ରେ ବୁଆ। କେତେ ଦୁଃଖର କଥା ଆଜ୍ଞା। ସକାଲ ପାଇଲେ ରାମ ଯଦି ରାଜା ହଉଥିଲା, ହଁ। ତ ସକାଲ ପାଇଲେ ରାମ ବନବାସ। ଯେନ୍ତା କି ବୋଲେ ରାମ ରାମ ପରଶୁରାମ। ରାମ ଠାନୁ ହେଇଗଲା ପରଶୁରାମ। ଯେନ୍ତା କି ପଶୁ ସବକେ ସଂହାର କଲା ମାନେ ତାକେ ପଶୁ ହେଇଗଲା, ପଶୁ। ପଶୁ ସମାନ ବଲ। ତାକେ ପରଶୁରାମ ହେଇଗଲା। ତ ରେ ବାବୁ ସେନ୍ତା। ବାବୁରେ, ସକାଲ ପାଇଥିଲେ ରାମ ରାଜା ହେଇଥିତା। ହଁ, ହଁ, ହଁ। ତ ସକାଲ ପାଇଲା କେ ରାମ ରାଜା ବନବାସ। ବନବାସ ହେଇଗଲା। ତ ରେ ବାବୁ ସେଇ କଥା। ହଁ। ତ କାଁ ବୋଲିଥିନି? କାଁ ବୋଇଲେ? ବାବୁରେ, ଆଗ ପିତା ଆଗେ କରିଥିଲ ପଣ। 14 ବର୍ଷ ବନେ ପେଶିଥିଲ ନ ମୋର ମାତା ହୋଇନ, ହେ ସଖା ଶୁନ ସେ କାଲ ଦିନ ହୋ। ବାବୁରେ, ଠିକ କଥା କରୁଛୁ ଯେ ଟିକେ ଅଟକୁ। ହଁ, ଟିକେ। ଯାହା ବି ହଉ, ବାବା, ଟିକେ ବାବା। ମା ବନବାସ କରିଥିଲା ଯେ କାଁ ହେଲା? କାଁ ହେଲା ବେଲା? ହେଲେ ମାର ଗୁଟେ ଭଲ କାମ ଥିସି ରେ ବାବୁ। ଏ ବୁଆ, ଦେଖ ତ ମା ପରେ। ତ ରେ ବାବୁ, ଗୁଟେ କାରଣ ଥିଲା ଇନେ କାଣା ଜାଣିଛ? କାଣା ବେଲା? ମା କାଁ ହେଲା ଯେ 14 ବର୍ଷ ତକ ବନେ ପେଶିଥିଲା? ହଁ, ହଁ। ତ ରେ ବାବୁ, ଅଯୋଧ୍ୟା ନଗରରେ ଯଦି ଯେ ରାଜା ହଉଛେ 14 ବର୍ଷ ଭିତରେ, ହଁ। ତ ତାର ମୃତ୍ୟୁ ନିଶ୍ଚୟ। ଏ ବୁଆ। ସେ ନିଜେ ସିଓର ମରବା। ନିଜେ? ତ ସେ କଥା କିଏ ଜାଣିଥିଲା ରେ ବାବୁ? କିଏ ଜାଣିଥିଲା ବି? ସେଇ ମୋ କୈକେୟୀ ମା ଜାଣିଥିଲେ, କାହାକେ ନାଇଁ କହୁଥାଇ, ଗୁପତରେ ରଖିଥିଲେ। ହଁ। ଗୁପତରେ ଦଶରଥ ମୋର ପିତାକେ କାଁ ବୋଲିଥିଲେ? କାଁ ବୋଲିଥିଲେ? ଗୁଟେ ଶପଥ କରେଇଥିଲେ, ହଁ, ଯେ 14 ବର୍ଷ ତକ ରାମ ବନବାସ ହେବା। ହଁ, ହଁ। ଆର୍ ଭରତ ରାଜା ହେବା। ଭରତ ବି ରାଜା ନାଇଁ ହେଇପାରେ ରେ ବାବୁ। ହଁ। କାଁ ହେଲା ଯେ ହେ ଭରତ ବି ରାଜା ହେଇଥିଲେ ଭରତ ବି ମରିଥିତା। ତୋର ବାବୁ 14 ବର୍ଷ ତକ ଯେତେବେଲେ ମତେ ବନେ ପେଶିଥିଲେ, ହଁ, ହଁ। ତ ମୋର ଏକା ଭଲ୍ କାମଟେ କରିଥିଲେ। ଯଦି ମୁଇଁ ସେନେ ରାଜା ହେଇଥାନ୍ତି ତ ମୋର ମୃତ୍ୟୁ ସିଓର। ହଁ। ସୁନିଶ୍ଚିତ ମୃତ୍ୟୁ ହେଇଥିତା। ଆହା। ସେଥିଲାଗି ମତେ ବନେ ପେଶିଥିଲେ। ଏନ୍ତା ଛୁଆଟେ ମୋର ଭଲ ଲାଗେ। ତ ଆର୍ ଗୁଟେ କଥା ରେ ବାବୁ, କାଣା ହେଇଛେ ଜାନଛ? କାଣା ବିଲା? ସେଥିର୍ ଲାଗି କହେସନ୍, କାଣା? ମା ସିନା ଜାନସି ପୁଅର କଥା, ବୁଆ ନି ବୁଝିପାରେ। ତ ସେଥିର୍ ଲାଗି କହେସନ୍, ମାତା ପୁତ୍ର ଭାବ ଥାଉ ଯୁଗ ଯୁଗ। ମାତା ପୁତ୍ର ଭାବ ଥାଉ ଯୁଗ ଯୁଗ। ମାତା ପୁତ୍ର ଭାବ ଥାଉ ଯୁଗ ଯୁଗ। ଭାବି କଷ୍ଟ ଗୀତେ କରେ ରଚନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ବାବୁ, ଆମର ମାତା ପୁତ୍ରର ଭାବ ଜାନି ପାରଲ ଏବେ? ହଁ, ହଁ। ଜାନି ପାରଲ ତ? ଏ ବୁଆ, ହେଟା ମତେ ପଚରାଇଛ? ଆଚ୍ଛା। ମୁଇଁ ଜାନି ପାରମି? ଜାନି ନି ପାରି? ଆହା। ସଖା, ତମେ ପରେ ମୋର ସାଙ୍ଗେ ସାଙ୍ଗେ ଥିସ, କେନ୍ତା ଏତେ ଜଲଦି ଭୁଲି ଯାସ? କାଁ କରବ ହୋ ତୁମେ ସେ ଗୋପପୁର, ସେ ନଦୀର ସେ ଖଣି ବେଲେ ମୁଇଁ ଇ ଖଣିରେ କାଣା କେ ସୁର ପାଏମି? ହେ ଗୋପପୁରର କଥା ତ, ହେତିର୍ ଲାଗି କାଁ ବୋଲସନ୍ ମତେ ଜାନଛ? କାଁ ବୋଲସନ୍? ହାଁ? କାଁ ବୋଲସନ୍? ମହ ମହ ମଲି ଟଗର, ମହ ମହ ବାସ ତୋର। ଆଚ୍ଛା, ସଖା, ଜୁଇ ଜାଇ ମଲି ଟଗର, ମହ ମହ ବାସ ତୋର। ବାବୁରେ। ସବେ କହେସନ୍ ମତେ ହୋ, ଇ ନଟ ନାଗର ମୁଇଁ ମୁରଲୀଧର। ହେଥିର୍ ଲାଗି ଇ ବାବୁକେ ନଟଖୁଟିଆ ବୋଲସନ୍। ଆଚ୍ଛା। ଇଟା ସେ ନଟଖୁଟିଆ। ମୁଇଁ ତ ଫୁଲ ରସିଆ, ଏ ଗୋପପୁରର କଲା ଭମର। ଆଚ୍ଛା ରେ ବାବୁରେ, କଷ୍ଟ। ମୁଇଁ ତ ଫୁଲ ରସିଆ, ଇ ଗୋପପୁର କଲା ଭମରା। ଆଚ୍ଛା। ତ ରେ ବାବୁ, କାଣା ହେଇଛେ ଜାନଛ? କାଣା ହେଇଛେ ବିଲା? ବାବୁରେ, ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭମରା। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭମରା। ମହ ମହ ବାସ ତୋର, ଜୁଇ ଜାଇ ମଲି ଟଗର। ମହ ମହ ବାସ ତୋର, ଜୁଇ ଜାଇ ମଲି ଟଗର। ସବେ କହେସନ୍ ମତେ ହୋ ନଟ ନାଗର, ନଟ ନାଗର, ମୁଇଁ ମୁରଲୀଧର। ବାବୁରେ, ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭମରା। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭମରା। ଇନେ କାଣା ହେଇଛେ ଜାନଛ? କାଣା ବିଲା? ବାବୁରେ, ଇଟା ସେ ଗୋପୀମାନେ ଫୁଲ ଗୁଟେ ଗୁଟେ ହେଲେ, ମୌମିତା ତାର କହର। ଆରେ ଭାବର ସୁରେ ସୁନା ମିଠା ମଧୁର ହୋ, ଅଭାବେ ଫୁଲେ ଜହର। ଯା, ବାବୁରେ, ଇ ଯେନ୍ ଢୋଲ ବଜଉଛନ୍ ନାଇଁ କେଁ ତମର ସାଙ୍ଗେ, ଇଟା ମୋର୍ ଗୋପୀମାନେ କା ବୋଲୁଛେ। ଆଚ୍ଛା, ଇ ଗୋପୀମାନେ ଫୁଲ ଗୁଟେ ଗୁଟେ ହେଲେ, ପ୍ରେମ ପିରତି କହର। ଭାବର ଫୁଲେ ସିନା ମିଠା ମଧୁର ହୋ, ଅଭାବେ ଫୁଲେ ଜହର। ବାବୁରେ, ରହିଯ। ହେ, ହେ, ରହିଯ, ରହିଯ। ବାବୁରେ, ହେ। ଫୁଲମାନେ କାଣା ଜାନଛ? କାଣା ବିଲା? ଫୁଲ ଗୁଟେ ନାରୀ। ନାଇଁ, ନାଇଁ, ଫୁଲ ବାଲା ମୁଇଁ ସେ ପନ୍ଧା ଫୁଟଲା ତାକେ ବୁଝେ। ହେନ୍ତା ନାଇଁ ସେ ରେ ବାବୁ। ସେ ପନ୍ଧ ଭିତରେ ଇଏ ଲାଲ ଜର ଜର ହେଇକି ଫୁଲ। ଏ ବାବୁ, ଶୁନ ତ, ଫୁଲ ଗୁଟେ ଏନ୍ତା ପବିତ୍ର ଜିନିଷ ଯେନେ କେଁ ପୁରୁଷମାନେ ଜୁହାର କରବାର କଥା। ବାବୁରେ, ଏଇ ଫୁଲକେ ପୁରୁଷମାନେ ଜୁହାର କରବାର କଥା। ବାବୁରେ, ହେ ଫୁଲର ମହତ୍ୱ କେତେ ଅଛେ ଜାନିଛ? ହେଥିଲାଗି ତ ପୂଜା ପାଠ ହେଲା। ହେ ଫୁଲ ଯେତେବେଲେ ତ ଗଛେ ଥିବା, ହଁ। ତା ସବୁବେଲେ ମହୁ ମିଠା ଥିସି। ବେଶ, ବେଶ। ବାବୁରେ, ଯେତେବେଲେ ଗଛେ ପଡି ଯାଇଥିସି, ହଁ। ଗଛରୁ ଝଡ଼ିକରି ଯେତେବେଲେ ତଲେ ପଡସି, ହଁ। ତରେ ବାବୁ, ସେ ଜହର ଏକା ବନି ଯାଇଥିସି। ବେଶ, ବେଶ। ତରେ ବାବୁ, ହଁ, ହଁ। ଇ ଗୋପୀମାନେ ଫୁଲ ଗୁଟେ ଗୁଟେ ହେଲେ, ମହୁ ମିଠା ତାକର। ସୁନ୍ଦର ଫୁଲେ ସିନା ଭାବ ରହିଛେ ହୋ, ଅଭାବୀ ଫୁଲେ ଜହର। ବାବୁରେ, ସୁନ୍ଦର ଫୁଲେ କାଁ ହେଲା ଯେ ଭାବ ଥିସି? କାଁ ହେଲା ଆର୍ ଅସୁନ୍ଦର ଫୁଲେ କାଁ ହେଲା ଯେ ଭାବ ନି ଥାଏ? କାଁ ହେଲା? ବାବୁରେ, ହେନେ ଗୁଟେ କଥା ଅଛେ, କାଁ ବୋଲେ? କାଁ କଥା ବୋଲେ? ସେ ଫୁଲର ପାଖୁଡ଼ା ନା ହୋ, ସତ୍ୟ, ଶାନ୍ତି, ଦୟା, କ୍ଷମା। ସେ ଫୁଲ ପାଖୁଡ଼ା ନା ହୋ, ସତ୍ୟ, ଶାନ୍ତି, ଦୟା, କ୍ଷମା। ହେ ମତେ ଜାନିଛ ସଭେ ହୋ ନଟନା କର, ନଟନା କର, ନଟନା କର, ମୁଇଁ ମୁରଲୀଧର। ବାବୁରେ, ମୁଇଁ ତ ଫୁଲ ରସିଆ, ଫୁଲର କଲା ଭମରା। ମୁଇଁ ତ ଫୁଲ ରସିଆ, ପୁରା କଲା ଭମରା। ବାବୁରେ, ତୋର ପାହାଧୁଲ ଯେନେ ପଡୁଛେ ରେ ବାବୁ, ବଦା। କେଡ଼େ କେ ପଶି ଯାଇଛେ ଦେଖ ରେ। ପୁରା ଯେ। ତ ସଖା, ହଁ। କଁପୁଛେ। ପୁରା। ତ ବାବୁରେ, କାଣା ହେଇଛେ? କାଣା ବେଲେ? ଇ ଫୁଲର କଥା କେତେ କହେମି, କେତେ ଭାବ ଶୁନବୁ? ଆଁ? ହଁ, ହଁ, ହଁ। ବାବୁରେ, ଯେନ୍ ଗଛେ ଫୁଲ ଫୁଟିଥିସି ବାବୁ, ସେ ଗଛ ତାର ମାତା ପିତା। ଫୁଲ ଯାହାର ପାଦେ ଚଢ଼ା ହେସି ବାବୁ, ସେ ଅଟେ ଫୁଲର ଦେବତା। ରହିଯା, ରହିଯା, ରହିଯା। ଆମର ଆଜ୍ଞା ଗୁଟେ କାଣା କରିଛନ୍? ଆଜ୍ଞା। ଆମର ସେ ଭାବରସିଆ ଗୀତକେ ବହୁତ ପସନ୍ଦ କରିଛନ୍। ବାବୁରେ, ଏ ଡଣ୍ ଜଗତରେ ଭାବରସିଆ ମୁଇଁ ଗୀତଟେ ଗାଇଥିଲି, ବହୁତ ଭାଇରାଲ ହେଇଥିଲା ରେ ବାବୁ। ହଁ। ତ ସେ ଆଜ୍ଞା ଆସି ମତେ ସେଇ ଭାବରସିଆ ଟିକେ ଗାଇବ ବୋଲି କହିଛନ୍। ସବୁ? ତୋର ବାବୁ। ଭାବରସିଆ, ଭାବରସିଆ। ତୋର ବାବୁ, ସେଇ ଭାବେ ଭାବେ ଏକା ଅଛେ, ସେ ଭାବେ ଭାବେ ଏକା ସବୁ ଗୀତ ଯାଉଛେ। ବାବୁରେ, କାଣା ହେଇଛେ ଜାନିଛ? ବାବୁରେ, ଫୁଲ ଯେନ୍ ଗଛେ ଫୁଟିଥିସି ବାବୁ, ସେ ଗଛ ତାର ମାତା ପିତା। ଆର୍ ଫୁଲ ଯାହାର ପାଦେ ଚଢ଼ା ହେସି ବାବୁ, ସେ ଅଟେ ସ୍ୱାମୀ ଦେବତା। ରହିଯା, ରହିଯା। ବାବୁରେ, ଯେନ୍ ଗଛେ ଫୁଲ ଫୁଟିଥିସି। କେନ୍ ଗଛ? ଫୁଲ ବୋଲେ ଗୁଟେ ନାରୀ। ହାଁ? ଫୁଲ ବୋଲେ ଗୁଟେ ନାରୀ, ଜାନିଛ? ଫୁଲ ବୋଇଲେ ନାରୀ ନାଇଁସେ। ଯେନ୍ ଗଛେ ଫୁଲ। ନାଇଁ ସେ। ଆଇବ ଭକୁଆ। ଫୁଲ ବୋଲେ ଜାନିଛ ତ ଗୁଟେ ନାରୀ, ନାଇଁ ଜାନବାର୍ ତୁଇ? ନାଇଁ ଜାନି ବୁଆ। ବାବୁରେ। ହଁ, ହଁ। ଫୁଲ ବୋଲେ ଗୁଟେ ନାରୀ। ହେଇଥିବା, ହେଇଥିବା। ସେ ନାରୀ ଯେନ୍ ଗଛେ ଫୁଟିଥିସି, ସେ ଗଛ ହେଲା ତାର ମାତା ପିତା। ହଁ, ହଁ, ହେଲା, ହେଲା। ତ ସେଇ ଫୁଲ ଯାର ପାଦେ ଚଢ଼ା ହେସି ରେ ବାବୁ, ସେ କିଏ ତାର ସ୍ୱାମୀ ଦେବତା ନାଇଁ ହେଇପାରେ କେଁ? ହେ ବୁଆ। ହେବା କି ନାଇଁ? ହଁ, ହେବା। ସେଇ ଏକା ତାର ସ୍ୱାମୀ ଦେବତା। ତ ଯାହାର ପାଦେ ସେଇ ଫୁଲ ଚଢ଼ା ହେସି, ହଁ, ସେ ଏକା ତାର ସ୍ୱାମୀ ହେସି। ବେଶ, ବେଶ। ସେ ସ୍ୱାମୀ ଦେବତା ସେଇ। क्या बात, क्या बात। ବାବୁରେ, ହଁ। ସେଇ ଭାବରେ ଭାବରେ ଗୀତ ଅଛେ। ହଁ, ହଁ। ବୁଝି ପାରଲେ ରେ ବାବୁ, ବେଶ, ବହୁତ ସ୍ୱଭାବ। ନାଇଁ ବୁଝି ପାରଲେ ପୁରା ଅଭାବକେ ପଲେଇ ଯାଏସି। ବେଶ, ବେଶ। ବାବୁରେ, ହଁ। ଫୁଲ ଯେନ୍ ଗଛେ ଚଢ଼ା ହେସି ବାବୁ, ସେ ଗଛ ତାର ମାତା ପିତା। ଫୁଲ ଯାର ପାଦେ ଚଢ଼ା ହେସି ଗୋ, ସେ ଅଟେ ସ୍ୱାମୀ ଦେବତା। ବାବୁରେ, ଏଇ ଫୁଲର କଥା କାଣା ହେଇଛେ ଜାନଛ? ବାବୁରେ, କେତେ କେତେ ଋଷି ମୁନି ସେ ଫୁଲର କଥା ନାଇଁ ପାରି ଜାନି। କେତେ କେତେ ଋଷି ମୁନି ସେ ଫୁଲର ଭାବ ନାଇଁ ପାରି ଜାନି। କେତେ କେତେ ଋଷି ମୁନି ସେ ଫୁଲର କଥା ନାଇଁ ପାରି ଜାନି। ହେ ସବେ କହେସନ୍ ମତେ ହୋ ନଟନାଗର, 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 ମୁଇଁ ଲବଣି ଚୋର। ମୁଇଁ ତ ଫୁଲ ରସିଆ, ଗୋପାପୁରର କଲା ଭମରା। ମୁଇଁ ତ ଫୁଲ ରସିଆ, ଗୋପାପୁରର କଲା ଭମରା। ସଖା, ବାବୁରେ, ଫୁଲର ଭାବ ତମେ ଏବେ ବୁଝି ପାରିଥିବ। ହଁ, ବୁଝିନି, ଟିକେ ଟିକେ ବୁଝୁଛେଁ ରେ ବା। ଆଚ୍ଛା, ତୋର ବାବୁ, ଆମର ଆଜ୍ଞା ଯେନ୍ କଥାଟା କହିଛନ୍, ହଁ, ହଁ। ଯେ